ଦେବତାମାନେ ବି ମଥୁରା ରାଜ ରଖି ଲୁଭେ ହେଇଯାଏସନ୍। ମହାମନ୍ତ୍ରୀ। ମହାରାଜ। ଉଚ୍ଚା ଉଚ୍ଚା କୁଠାମାନେ ଆକାଶକେ ଛିଲା ଛିଲା ବାଗିର କରୁଛେ। ଆଉର ମହାମନ୍ତ୍ରୀ। ମହାରାଜ। ସେହି ଶତ୍ରୁ ଶୂନ୍ୟ ମଥୁରା ରାଜ୍ୟରେ ମହାମନ୍ତ୍ରୀ, ଜନେ ଜନେ ଘୋଷୁଛନ୍ତି ମହାରାଜା ଉଗ୍ରସେନ। ତଥାପି ମହାମନ୍ତ୍ରୀ, ଚନ୍ଦ୍ର ବଂଶର ମୁଇଁ ପୁନି ଜନେ। ସତ୍ କଥା ମହାରାଜ। ଆଉର ଭୋଜ ବଂଶର ଉଜାଲା ଜାଗରେ ଉଗ୍ରସେନ ରଜା। ଆପଣ ଠିକ୍ କହିଛନ୍। ଆଉର ଚୁହାଣ। ମନ୍ତ୍ରୀ। ମହାରାଜ। ମହାରାଜ। ଇ ବଛା ବଛା ସାତଟା ଯାଦବ କୁଲକେ ନେଇକରି ଇ ଉଗ୍ରସେନ ରଜା ଆଜ୍ ମଥୁରାନ ଶାସନ କରୁଛେ। ମହାରାଜ, ମହାରାଜ। ତାକର ଘରମାନକ ଗୁଟେ ଗୁଟେ ପୂର୍ଣ୍ଣ କୁମ୍ଭ ଜାଲବେ। ହଁ ମହାରାଜ। ଆଉର ମୋର୍ ଜୁଏଁ ବସୁଦେବକେ ସ୍ୱାଗତ କରବେ। ମହାରାଜ। ଆଉର ମହାମନ୍ତ୍ରୀ। ମହାରାଜ। ହୀରା, ନୀଳା, ମୋତି, ମାଣିକ ଲାଗିଥିବା ଗୁଟେ ବିହା ବେଦୀ ବି ତିଆର କର। ସେଥିର୍ ଲାଗି ଏ ମଥୁରା ମୋର୍ ପାହା ଛିକରି କିରିୟା କରିଛେ। କାଁ ବୋଲି କିରିୟା କରିଛେ ଜାନିଛ ମହାମନ୍ତ୍ରୀ? କାଁ ବୋଲି ମହାରାଜ? ହିମାଳୟ ପର୍ବତକେ ପରେ ଉପଡ଼େଇ ନେବା ଆଉର ସମୁଦ୍ରନ ପକେଇ ନେବା। ମହାରାଜ। ମହାମନ୍ତ୍ରୀ। ମହାରାଜ। ପୁତ୍ର କଂସର ଏହି ପ୍ରତିଜ୍ଞା ମୋର ମନ ପ୍ରାଣକୁ ବିଚଳିତ କରିଦେଉଛି ମହାମନ୍ତ୍ରୀ। ମହାରାଜ। ଏକ ପକ୍ଷେ ପୁତ୍ର କଂସର ଦୌରାତ୍ମ୍ୟର ଚିନ୍ତା। ମହାରାଜ। ସ୍ଥାନେ ସ୍ଥାନେ ନାରୀ ଲୁଣ୍ଠନ, ହତ୍ୟା, ନାନା ଅଘଟଣ ଘଟାଉଛି ବୀର ପୁତ୍ର କଂସ। ଉଗ୍ରସେନ। ହେ କୁଳଗୁରୁ। ଶୁଭ ଲଗ୍ନ ତ ଖୁବ୍ ନିକଟରେ। ନିକଟରେ? ଦେବକୀ ସହିତ ବସୁଦେବର ବିବାହ ଉତ୍ତମ ରାଜଯୋଜକ। ଆଦେଶ ଶିରୋଧାର୍ଯ୍ୟ। ଦେବକୀର ଗୋଷ୍ଠୀ ଗଣନା କରି ଶୀଘ୍ର ବିବାହ ଲଗ୍ନ କରିବା ପ୍ରସ୍ତୁତ। ଆଦେଶ ଶିରୋଧାର୍ଯ୍ୟ ମହାରାଜ। ବ୍ୟବସ୍ଥା କର ମହାମନ୍ତ୍ରୀ। ସୁଖିନୋ ଭବ, ସୁଖୀ। ସୌଭାଗ୍ୟବତୀ ଭବ, ଆୟୁଷ୍ମତୀ ଭବ, ସୁଖୀ ଭବ। ମହାମନ୍ତ୍ରୀ। ଦ୍ୱାରେ ଦ୍ୱାରେ ପୂର୍ଣ୍ଣ କୁମ୍ଭ ସ୍ଥାପନ କରି ସମସ୍ତେ ଜୟଧ୍ୱନି ଦେବ, ଆର୍ ସମସ୍ତେ ସେ ବିବାହ ମଣ୍ଡପକେ ଯିବ, ସେନୁ ବଡ଼େ ଭୁଜି ବି ନଉଛେ। ହେ ମହାରାଜ। ଗୁଆ ଟଟ୍ଟର ଖେତ ଖଲିଆନ ମୋର୍ ମଥୁରାର ଶୋଭାକେ ଆହୁରି ବଢ଼େଇ ନଉଛେ। ବଢ଼ିଆ ସତ୍ କଥା ଏ ମହାରାଜ। ମହାମନ୍ତ୍ରୀ, ଇ ନୀଲି ଝର ଝର ପେ ଆଜି ଆମର ଧନୁଯାତ୍ରାର ଇନଗୁରାଲ ସେରିମନି ଥିଲା ଆଜି ସନ୍ଧ୍ୟାରେ ଏବଂ ଏହି ସମୟରେ ଆମ ଗହଣରେ ମାନ୍ୟବର ଏମପି ଶ୍ରୀ ସୁରେଶ ପୂଜାରୀ, ମାନ୍ୟବର ଏମଏଲଏ ଶ୍ରୀ ଦେବେଶ ଆଚାର୍ଯ୍ୟ, ଆମର ଏସପି ବରଗଡ଼ ଏବଂ ଅନ୍ୟାନ୍ୟ ଅତିଥିମାନେ ଉପସ୍ଥିତ ଥିଲେ। ବହୁ ସଂଖ୍ୟାରେ ବରଗଡ଼ବାସୀମାନେ ଆଜି ଆସିକି ଯୋଗ ଦେଇଛନ୍ତି ଏବଂ ଆମେ ବିଧିବଦ୍ଧ ଭାବରେ ଆଜି ଧନୁଯାତ୍ରା ଏଠି ଇନଗୁରେସନ କରୁଛୁ। କ'ଣ ବାର୍ତ୍ତା ଦେବେ ବରଗଡ଼? ଏଇଟା ବରଗଡ଼ବାସୀମାନଙ୍କର ପ୍ରୋଗ୍ରାମ ଏବଂ ବହୁ ସଂଖ୍ୟାରେ ସେମାନେ ଆସିକି ଆମ ସାଙ୍ଗେ ଜୁଡ଼ିଛନ୍ତି। ସମସ୍ତଙ୍କୁ ବହୁତ ବହୁତ ଅଭିନନ୍ଦନ ଏବଂ ମୁଁ ଆଶା କରିବି ଆଗାମୀ 11 ଦିନ ଆମେ ସମସ୍ତେ ମିଶିକି ବହୁତ ସୁନ୍ଦର କରିକି ଧନୁଯାତ୍ରା ପାଳନ କରିବା। ହଁ, ଆଜି ଆମର ଯେ 76ତମ ଧନୁଯାତ୍ରାର ଉଦ୍ଘାଟନ ସମାରୋହ ସମାପ୍ତ ହେଇଛି, ବହୁତ ଭଲରେ ହେଇଛି, ଖୁସି ଲାଗୁଛି। ଆଉ ଆପଣ ସମସ୍ତଙ୍କ ମାଧ୍ୟମରେ ଆଉ ଥରେ ମୁଁ ରିକ୍ୱେଷ୍ଟ କରିବି କି ଆମର ଟ୍ରାଫିକ୍ ଆଡଭାଇଜରୀକୁ ମାନିବ, ତ ଆମର ଯେ ବରଗଡ଼ ସଂସ୍କୃତି ଅଛି, ତାକୁ ବାହାର ଲୋକ ଏନ୍ଜୟ କରିବ, ଆଉ ଭଲ ଭାବରେ ଏନ୍ଜୟ କରିକି ଏଇଠିରୁ ଭଲ ଏକ୍ସପିରିଏନ୍ସ ନେଇକି ଯିବ। ପୁରା ଯେ traffic management, law and order ବ୍ୟବସ୍ଥା, କାନୁନ ବ୍ୟବସ୍ଥା, ଆଉ କ୍ରାଉଡ ମ୍ୟାନେଜମେଣ୍ଟ ସବୁ ଜାଗା, ଯେଠି ମୀନା ବଜାର, ରଙ୍ଗମହଲ, କଂସ, ଆଉ ଏ ସବୁ ଜାଗା ଭଲ ବ୍ୟବସ୍ଥାରେ କରାହେଇଛି। ତ ଆପଣ ତାକୁ ବଚାନ୍ତୁ। ଆଉ ଭଲରେ ଯଦି ଟ୍ରାଫିକ୍ ବ୍ୟବସ୍ଥାକୁ ମାନିବ ତ ପୁରା ସବ ଆରାମ ରହିବ। ଲୋକଙ୍କୁ କ'ଣ ବାର୍ତ୍ତା ଦେବେ? ଲୋକଙ୍କୁ ଏଇ ବାର୍ତ୍ତା ଅଛି କି ଯେ ଆମର ଟ୍ରାଫିକ୍ ଆଡଭାଇଜରୀ ସର୍କୁଲେଟ୍ କରାହେଇଛି, ତାକୁ ମାନିବାର ଅଛି। ସେ ଆକର୍ଡିଂ ଚାଲିବ ତ କାହାକୁ କିଛି ଅସୁବିଧା ହେବ ନାହିଁ, ସବୁ ଏନ୍ଜୟ କରିବ।